to catch a glimpse of me. Don't hate to take a peek. Hello friends, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଆମେ ସକାଲୁ ସକାଲୁ ଇଟା ପହଞ୍ଚି ଗଲୁନୁ ସେଗାଁକେ। ଆମର୍ ଟ୍ରେନ୍ ଥିଲା ରାତି 1 ରାତିରେ, ଆମେ ପୁରାପୁରି ପହଞ୍ଚି ଗଲୁ। ବହୁତ ବଢ଼ିଆ ସଫର ରହେଲା। ଆଉ ସକାଲୁ ଆମେ ଇଟା ପହଞ୍ଚି ଗଲୁ। ଆଉ ଆମେ ଆସିଛୁଁ ଇଟା ଆନନ୍ଦ ସାଗର ନେ ଆମେ ରୁମ୍ ନେଇଛୁଁ। ତ ସେନେ ଫ୍ରେଣ୍ଡସ୍, 800 ଟଙ୍କା କେତେ ପର୍ ଡେ ଚାର୍ଜ ଥିଲା। ଆଉ ଏତେ ସୁନ୍ଦର ଜାଗା, ଏତେ ସୁନ୍ଦର ଜାଗା, ଏତେ ସଫା ସୁତରା, ବାପରେ, ବହୁତ। ଆମେ ଗାଧି ବୁଡ଼ିକିନା ରେଡ଼ି ହେଇଗଲୁନ। ଏଇଟା ସକାଲୁ ସକାଲୁ ଏଇଟା ବାହାରି ଗଲୁନ ବୁଲି ଯିବାର୍ ଲାଗି, କାଏଁଯେ କି ବେଶୀ ତ ଟାଇମ୍ ନି ଥିସି, ଫଟାଫଟ ରେଡ଼ି ହେଇକିନା ହିଁ ଯିବାର୍ ଥିସି। ତ ଆମେ ଫ୍ରେଶ୍ ହେଇଗଲୁ ଖାଲି। ଆଉ ଏଇଟା ଆମେ ଯାଉଛୁଁ ଆନନ୍ଦ ବିହାର, ଗୁଟେ ପାର୍କ ଅଛେ ଫ୍ରେଣ୍ଡସ୍, ସେନିକେ ଆମେ ଯାଉଛୁଁ। ତ ସମସ୍ତେ ଆମର୍ ରେଡ଼ି ହେଇଗଲେନ, ଆଗେ ଆଗେ ଯାଉଛନ୍। ତ ଚଲ ଯିମା ସେନି। ସେ ବହୁତ ବହୁତ ସୁନ୍ଦର ପାର୍କ। ମୁଇଁ ଯାଇଥିଲି, କେତେ ବର୍ଷ ହେବା, 7 ବର୍ଷ କେତେ ଆଗରୁ ମୁଇଁ ଯାଇଥିଲି। ତ ଚଲୁନ୍ ସେନିକେ ଫାଷ୍ଟ ଯିମା ଆମେ, ମୁଇଁ ଦେଖଉଛେଁ ସେନର୍ ଭ୍ୟୁ। ତ ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁ ଇଟା ଆନନ୍ଦ ବିହାର। ଫାଷ୍ଟ ତ ଏଣ୍ଟ୍ରିରେ ଆମେ ଗୁଟେ ମଙ୍କିଟେ ଦେଖଲୁ ବସିକିନା, ସେ ବିନ୍ଦାସ ଖାଉଥିଲା ତାର୍ ଖେଞ୍ଚି। ଆଉ ଗୁଟେ ବ୍ୟାଡ୍ ନ୍ୟୁଜ୍ ଫ୍ରେଣ୍ଡସ୍, ଇ ଆନନ୍ଦ ବିହାର ଯେନ୍ ପାର୍କ ଥିଲା, ଏତେ ସୁନ୍ଦର, ମୋର୍ ଲାଇଫ୍ରେ ଏନ୍ତା ମୁଇଁ ସୁନ୍ଦର ମାନେ ପାର୍କ ନି ଦେଖିଥାଇ। ମୁଇଁ ଦେଖିଥିଲି, ମତେ ଏତେ ଖୁସ୍ ଲାଗୁଥିଲା ଏନିକେ ଆସବାର୍ ଲାଗି, ଲେକିନ୍ ଆମେ ଆସ୍ଲୁ ବେଲେ ଦେଖଲୁ ଯେ ସେ ପାର୍କଟା ଆକ୍ଚୁଆଲି ବନ୍ଦ ହେଇଯାଇଥିଲା। ତାଙ୍କର କିଛି ଇସ୍ୟୁ ଚାଲିଥିଲା ଜମିନ ବାବଦରେ, ତ ପାର୍କଟା ବନ୍ଦ ହେଇଯାଇଥିଲା। ଫିର୍ ବି ବହୁତ ମନ୍ଦିର ଥିଲା, ଗଣେଶ ମନ୍ଦିର ଥିଲା ଆଉ ଗୁଟେ ଶିବ ମନ୍ଦିର ଥିଲା, ଦୁଇଟା ମନ୍ଦିର ଥିଲା। ତ ଆମେ ଏନିକେ ପଲେଇ ଆସ୍ଲୁ। ପାର୍କ ତ ପୁରା ବନ୍ଦ ହେଇଯାଇଥିଲା, କିଛି ଆଗକେ ଏଣ୍ଟ୍ରି ନି ଥିଲା। ଝିଲ୍ ବଗେରା, ବହୁତ ସୁନ୍ଦର ସୁନ୍ଦର, ବହୁତ ସୁନ୍ଦର ସୁନ୍ଦର ମନ୍ଦିର ମାନେ ବି ଥିଲା, ସବୁ ବରବାଦ ହେଇଗଲା। ବାକି ଯାହା ଥିଲା ଟିକେ ଟିକେ ସେଇଟା ଆମେ ବୁଲିଦେଲୁ, ବାକି ମନ ଉଦାସ ହେଇଗଲା ଏନ୍ତା ଶୁନିକିନା। ବହୁତ ସୁନ୍ଦର ଜାଗା ଥିଲା, ମାନେ ଆମ ଟ୍ରାଭେଲର ମତେ ଇଟା ହିଁ ମାନେ ମେନ୍ ଖାସ୍ ଇମ୍ପୋର୍ଟାଣ୍ଟ ଜାଗା ଥିବା। ମୁଇଁ ମାନେ ବହୁତ ସୁନ୍ଦର, ବହୁତ ଭଲ୍ ଯେନ୍ଟା ଲାଗ୍ବା ହେନ୍ତା ଭାବୁଥିଲି, ବଟ୍ କାଁ କର୍ମା, ବନ୍ଦ ହେଇଯାଇଛେ। ଆମକେ ବି କିଛି ଆଇଡ଼ିଆ ନି ଥାଇ। ଆମେ ଆସ୍ଲୁ ବେଲେ ଆମକେ ଅଟୋ ବାଲା ସେ ବତାଲା ଇଟା। ଫିର୍ ବି ଯେତେ ଜାଗା ଥିଲା ଆମେ ସବୁ ସେଟା ବୁଲି ବୁଲା ପକାଲୁ ଟିକେ ଟିକେ। ବହୁତ ସୁନ୍ଦର ଜାଗା। ଆପଣ ଏତ୍କି ଟିକେ ଟିକେ ନୁ ଦେଖିକିନା ଜାନବେ କି ମାନେ ଯେତେବେଲେ ଚଲୁଥିଲା ଏଇ ଜାଗାଟା, ସେଟା ଆଉ କେତେ ସୁନ୍ଦର ଥିବା ସେତେବେଲେ ଜାଗାଟା। ମାନେ ସବୁଆଡ଼େ ଗ୍ରୀନି ଗ୍ରୀନି, ଏତେ ସାଫ ସୁତରା। ଆମର୍ ମାନେ ଇନେ ଆମର୍ ହୋଟେଲ୍ ଯେନ୍ତା ପୁରା ସଫା ସୁତରା ଯେନ୍ତା ଥିଲା ନା ଫ୍ରେଣ୍ଡସ୍, ଇ ଜାଗା ବି ପୁରା ଏତେ ଛୋଟ କଚରାଟେ ବି ନାଇଁ ପାଇବେ। ବହୁତ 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 ସୁନ୍ଦର ଥିଲା। ତ ଫ୍ରେଣ୍ଡସ୍, ପାର୍କ ତ ଆମେ ବହୁତ ଜଲ୍ଦି କମ୍ପ୍ଲିଟ୍ କରି ପକାଲୁ। ତାପରେ ଆଉ ପାଖରେ ଥିଲା ଗୁଟେ, 1-1.5 କିଲୋମିଟର ପାଖରେ ଥିଲା ଗୁଟେ ଲକ୍ଷ୍ମୀ ଟେମ୍ପଲ୍। ଇ ଟେମ୍ପଲ୍ ମୁଇଁ ନି ଦେଖିଥିଲି, ମୁଇଁ ବି ନି ଦେଖିଥିଲି। ତ ଆମେ ସେ ଟେମ୍ପଲ୍ ନିକେ ଆସ୍ଲୁ। ଟେମ୍ପଲ୍ ବହୁତ ବହୁତ ସୁନ୍ଦର। ଇ ଜାଗା ବି ମାନେ ସାଫ ସୁତରା ମାମଲାରେ ଏଇଟା ବହୁତ ବଢ଼ିଆ ଅଛି ଜାଗା, ମାନେ ସବୁ ସଫା ସୁତରା। ଲକ୍ଷ୍ମୀ ଟେମ୍ପଲ୍ ଆମେ ଆସ୍ଲୁ, ଏନେ ଦେଖଲୁ, ବହୁତ ବହୁତ ବଢ଼ିଆ। ଆଉ ସେନେ ଖାନା ବି ଆମେ ଖାଇ ପକାଲୁ ଫ୍ରେଣ୍ଡସ୍। ଦେଖୁନ୍ ମନ୍ଦିରଟା କେତେ ବଢ଼ିଆ। ସାୟଦ୍ ଭିତରେ କାଣା ତାଙ୍କର୍ ରୁମ୍ ଫୁମ୍ ମାନେ ଥିଲା ଏଇଟା। ପୁରା ମନ୍ଦିରର ଭ୍ୟୁଟା ଦେଖୁନ୍। ଏଇଟା ଗୋଟେ ଛୋଟିଆ ଗୁମ୍ଫା ଟାଇପର ଥିଲା। ମନ୍ଦିରକେ ଲାଗିକିନା ଗୋଟେ ଛୋଟିଆ ପାର୍କଟେ କରାହେଇଥିଲା ଛୁଆମାନଙ୍କର ଲାଗି। ସେନେ ହୋଟେଲ ବି ଗୋଟେ ଥିଲା ଖାନା। ଆମେ ସେନେ ଫାଷ୍ଟ ଖାଇ ପକାଲୁ, ତ ବାପା ଗୋଟେ ସାଇକ୍ଲିଂ କରୁଛନ୍ ଛୁଆମାନଙ୍କର ଲଗେ। ନିକି ବି ଆମେ ଥକି ଯାଇଥିଲୁ ବି, ଆମେ ବି ବହୁତ ଥକି ଯାଇଥିଲୁ, ତ ଟିକେ ରେଷ୍ଟ ଫାଷ୍ଟ କରି ପକାଲୁ। ତ ବାପା ସାଇକେଲ ଚଲଉଛନ୍, ମା ବି ଠିଆ ହେଇଛନ୍ ତାଙ୍କର୍ ସାଙ୍ଗେ। ସମସ୍ତେ ତ ଥକି ଯାଇଥିଲୁ ଫ୍ରେଣ୍ଡସ୍। ଫେର୍ ଗଲି ମୁଇଁ ଇଟା ମନ୍ଦିର୍ ଦର୍ଶନ୍ କରବାର୍ ଲାଗି ଭିତର୍କେ। ମନ୍ଦିର୍ ଟିକେ ଦର୍ଶନ୍ କରି ପକାଲୁ। ମନ୍ଦିର୍ ଦେଖବେ, ଭିତର୍ଟା କେତେ ସୁନ୍ଦର୍ ହେଇଛେ ପୁରା ମନ୍ଦିର୍ଟା। ଦେଖୁନ୍, ଭିତରେ ମାନେ ଜ୍ୟୋତିର୍ଲିଙ୍ଗ, 12ଟା ଯେନ୍ ଜ୍ୟୋତିର୍ଲିଙ୍ଗ ଥିସି, ସେ 12ଟା ଜ୍ୟୋତିର୍ଲିଙ୍ଗ ବି କରଲା ହେଇଛେ ଫ୍ରେଣ୍ଡସ୍। ପୁରା ଗୁଟେ ମାନେ ବହୁତ ସୁନ୍ଦର ଭ୍ୟୁ, ଲାଇଟିଂର ବି ଏନ୍ତା ଲାଗୁଥିଲା କି ସତରେ କେନ୍ ଗୁଟେ ଗୁମ୍ଫା ଭିତରକେ ଢୁକୁଛେଁ। ସାଇଡ଼୍ଟା ପୁରାପୁରି ସେ ଆମର୍ ମାର୍ବଲ ଯେନ୍ ଥିସି ନା, କାଁ ମାର୍ବଲ କହେସନ୍, ମୁଇଁ ଭୁଲି ଯାଇଛେଁ ସେଟାକେ। ଟେକ୍ସଚର୍ ବାଲା ଟାଇପ୍ର ଥିସି ସେଟା, ଷ୍ଟୋନ୍ ବାଲା, ଷ୍ଟୋନ୍ ମାର୍ବଲ ଯେନ୍ଟାକି କହେସନ୍, ସେଟା ଲାଗିଥିଲା। ତ ଦିଦି ଷଣ୍ଢ ବାବାର କାନେ କାଣା କହେଲେ ଯେ ମୁଇଁ କିଛି ଶୁନି ନି ପାରଲି, ମୁଇଁ ବି କହେଲି। ତାପରେ ଫ୍ରେଣ୍ଡସ୍, ଦେଖୁନ୍ ନନ୍ଦୀ ବାବା, ଗୁଟେ ନନ୍ଦୀ ବାବା ଅଛନ୍, ବାକି ଜ୍ୟୋତିର୍ଲିଙ୍ଗ, ଶିବଲିଙ୍ଗ ପୁରା 12ଟା ଅଛନ୍। ଦେଖୁନ୍ ଫ୍ରେଣ୍ଡସ୍, ସେଟା କେତେ ସାରା ଅଛେ ଜ୍ୟୋତିର୍ଲିଙ୍ଗ। ଇ ସାଇଡ୍‌ରେ ବି ଅଛେ, ଦୁହି ସାଇଡ୍‌ରେ ଅଛେ ଜ୍ୟୋତିର୍ଲିଙ୍ଗ ପୁରା 12ଟା। ଏତେ ସୁନ୍ଦର ଲାଗୁଥିଲା ନା ଜାଗାଟା, ବହୁତ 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 ସୁନ୍ଦର ପୁରା। ତ ଚାଲୁନ୍, ଆମେ ଟିକେ ଏନ୍ଜୟ କର୍ମା ଜାଗାକେ, କିଛି ଫଟୋ ସୁଟ୍ କରି ପକାମା, ଫିର୍ ଆପଣଙ୍କ ସାଙ୍ଗେ ମୁଇଁ ଭେଟ୍ ହଉଛେଁ। I see the trembling, baby, come and take a dose. I might change my mind, you better hurry up. Try to hide it, and you've gotten curious. So let your feelings out, stop playing dumb. 'Cause you know I am the fire, I got a feeling, oh, don't you wanna come a little closer? Feel it, feel it, feel it. Be me, be me. Those lips in your eyes, I'll trade it with mine. It's now or never. I'm tired of guessing, so don't you wanna come a little closer? Come over to my side. Take me for a ride. We'll live and talk, we'll scream and shout throughout the night. 'Cause you know I am the fire. I got a feeling. Don't you wanna come a little closer? Feel it, feel it, feel it. ତ ଫ୍ରେଣ୍ଡସ୍, ଇଟା ବହୁତ ସାରା ଫଟୋ ସଟୋ, ଆମେ ଫଟୋ ଭିଡ଼ିଓ ଉଠାବାର୍ ପରେ ଆମେ ଇଟା ବୁଲି ସାରଲୁ। ଏଛେନ୍ ଭାବୁଛୁଁ ଅଲଗା ଗୁଟେ ଜାଗା ଅଛେ, ସେଟା ଅଛେ କହେସନ୍ ଇଟା ଗଜାନନ ମହାରାଜର ଗୁରୁର ଇଟା ସ୍ଥାନ ଥିଲା। ଗଜାନନ ମହାରାଜ ଇନକେ ଆସୁଥିଲେ। ତ ଇ ଜାଗାଟା ବି ବହୁତ ସୁନ୍ଦର ଅଛେ ଫ୍ରେଣ୍ଡସ୍। ବାକି ଏତେ ମେଣ୍ଟେନାନ୍ସ ତ ନିନ, ବାକି ଜାଗାଟା ସୁନ୍ଦର ଅଛେ, ଭଲ୍ ବନିଛେ। ଦେଖୁନ୍ ତା ଇଟା ଏଣ୍ଟ୍ରି ଗେଟ୍‌ଟେ କେତେ ବଡ଼୍। ଭିଡ଼ିଓରେ ତ ସାୟଦ୍ ଏତେ ପତା ନି ଚଲୁଥିବା, ବାକି ବହୁତ ବଡ଼୍ ବନିଛେ, ବହୁତ ବଢ଼ିଆ ଅଛେ। ତ ଚଲୁନ୍ ଭିତରକେ ଯିମା ଫ୍ରେଣ୍ଡସ୍। ୱାଓ, ଇଟା ଏଣ୍ଟ୍ରି ପରେ ଫ୍ରେଣ୍ଡସ୍ ଦେଖୁନ୍, ତଲେ ସିଢ଼ି ଅଛେ, ଷ୍ଟେପ୍ ମାନେ ଅଛେ, ବହୁତ ବଡ଼୍ ବଡ଼୍ ମନ୍ଦିରଟା ଥିଲା ସେଟା। ତ ଇଟା ବାହାରେ ଜୁତା ଚପଲ ରଖବାରେ, ତ ମୁଇଁ ରଖିଦେଲି ବାହାରେ ଜୁତା ଚପଲ ସଜେଇକିନା। ତାପରେ ମୋର୍ ପଛେ ପଛେ ଇଟା ଦିଦି ରଖୁଛନ୍ ଚପଲ। ତାପରେ ସମସ୍ତେ ସେ ଚପଲ ରଖି ଆଉ ଆମେ ଇଟା ଗୁଟେ ଗଲୁ, ଇଟା ଗୁଟେ ଗରମ ପାନିର କୁଣ୍ଡ କହେସନ୍ ଇନେ। ଇନେ ଫ୍ରେଣ୍ଡସ୍, ପାନି କେନୁ ଆଏସି ଯେ କିଏ ଜାନି, କିନ୍ତୁ ପାନି କେବେ ବି ନି ଶୁଖେ, ସବୁବେଲେ ଏନ୍ତି ପାନି ଆଏସି, କେନୁ ଆଏସି ଯେ କିଏ ଜାନି, ସବୁବେଲେ ଏନ୍ତା ଭରା ଭରା ପାନି। କେତେ ସୁନ୍ଦର ସ୍କାଏ କଲର୍ ପାନି, ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ। ଇନେ ଫଟୋ ଘିଚବାର୍ ଏଲାଉ ନି ଥାଏ, କାଁ ହେଲା ଯେ କି ଇନେ ଗାଧସନ୍, ସେଥିର୍ଲାଗି ଫଟୋ ଘିଚବାର୍ ଏଲାଉ ନିନ, ବଟ୍ ଏଛେନ୍ କିଏ ନି ଗାଧୁଥାଏ ବେଲେ ଆମେ ଫଟୋ ଉଠେଇ ପକାଲୁ, ତାର୍ ଲାଗି ସରି। ତ ଆସିଗଲୁ ଆମେ ଇଟା ମନ୍ଦିର୍ ଉପର୍‌କେ, ଇଟା ଭିତର୍‌କେ ଆମେ ଚଢ଼ୁଛୁଁ। ସେନେ ମୁଇଁ ଭିଡ଼ିଓ କରୁଥିଲି ଫ୍ରେଣ୍ଡସ୍, ଭିଡ଼ିଓ କରୁଥିଲି ବେଲେ ସେନେ ଏଲାଉ ନିନ କହେଲେ ଭିତରେ, ତ ମୁଇଁ ବନ୍ଦ କରିଦେଲି। ବାହାରେ ବାହାରେ ଯେତ୍‌କି ପସିବୁଲ୍ ହେଲା ମୁଇଁ ସେତ୍‌କି ଧୁର୍ ଇଟା ଇଏ କରୁଛେଁ। ଇଟା ଦେଖୁନ୍ କେନ୍ତା ଗୁମ୍ଫା ଗୁମ୍ଫା ଟାଇପ୍‌ର ଅଛେ, ଏତେ ଛୋଟ୍ ଛୋଟ୍ ରାସ୍ତା ଗୁଡ଼ା, କିନ୍ତୁ ମନ୍ଦିର୍ ଗୁଡ଼ା ବହୁତ୍ ବଢ଼ିଆ ଲାଗ୍‌ସି ହେନ୍ତା। ଯେନେ ଏଲାଉ ଥିଲା ମୁଇଁ ଖାଲି ସେନେ ଖାଲି ଭିଡ଼ିଓ କରୁଥିଲି, ବାକି ସବୁ ଜାଗାରେ ନି କରୁଥାଇ। ତ ଆମେ ଇଟା ମନ୍ଦିର୍ ଦର୍ଶନ କରି ସାରିକିନା ଆମେ ପଲେଇ ଆସ୍‌ଲୁ ଲାଷ୍ଟରେ, ଯେନ୍‌ଥିର୍ ଲାଗି ଆମେ ଆସିଥିଲୁ ଫାଇନାଲି ଗଜାନନ ମହାରାଜ। ତ ଇନ ଫ୍ରେଣ୍ଡସ୍, ଏତେ ସୁନ୍ଦର, ଏତେ ବଡ଼୍ ଆଉ ଏତେ ସଫା, ବହୁତ ବହୁତ ଆଉ ଡିସିପ୍ଲିନ୍, ପୁରା ସାଇଲେଣ୍ଟ, ପିନ୍ ଡ୍ରପ୍ ସାଇଲେଣ୍ଟ। ମାନେ ଇନେ ଏତେ ମାନେ କଥା ଲାଗି ମାନେ ନି ଦିଅନ୍ ଇନେ, ସବୁଆଡ଼େ ଚୁପଚାପ, କାଏଁଯେ ଶାନ୍ତ, ଇଟା ଶାନ୍ତି ଜାଗା ଗୁଟେ, ସେଥିର୍ଲାଗି। ତ ସମସ୍ତେ ସାଇଲେଣ୍ଟ ହେଇକିନା, ହାଲକା ସାଇଡ଼୍ ଆଡ଼େ କଥା ଲାଗଲେ ଲାଗବେ। ବାକି ରାତି ହେଇଯାଇଥିଲା ନ ଆମର୍ ଆସ୍ବାର୍‌ଟା। ଆମେ ଖାଇ ପିଇକିନା ଇଟା ଆସିଗଲୁ ଇଟା ଗଜାନନ ମହାରାଜ ଦର୍ଶନ କରବାର୍ ଲାଗି। ଦେଖୁନ୍, ମୁଇଁ କେତେ ସୁନ୍ଦର ଟିକା ଲଗେଇଛେ ନା? ସମସ୍ତେ ଲଗାଲୁ ଫ୍ରେଣ୍ଡସ୍। ମୁଇଁ ପୁରା ଟୁର୍ ଥିନି ଲଗେଇଥିଲି, ତ ମୁଇଁ ଇଟା ଲଗାଲି ଟିକା। ତ ଇନେ ଆମର୍ ପ୍ରସାଦ ବି ମିଲ୍ସି, ପ୍ରସାଦ ବି ଇନେ ଭିତରେ ତ ଏଲାଉ ନିନ, ବାହାରେ ଅଛେ। ତ ପ୍ରସାଦ ଲାଗି ଆମେ ଏଇନା ପ୍ରସାଦ ବି ଖାଇଦମୁ। ଆଉ ଫ୍ରେଣ୍ଡସ୍, ଆମର ଏଠି ତ ଆମେ ଯାଉଛୁଁ ଜୋତା ଚପଲ ଷ୍ଟାଣ୍ଡରେ। ଆସିଛୁ ଗଜାନନ ମହାରାଜ ମନ୍ଦିର, ଜୋତା ଚପଲ ଷ୍ଟାଣ୍ଡରେ ଆମେ ରଖମୁ। ତ ରଖି ସାରସୁଁ ଫ୍ରେଣ୍ଡସ୍। ତ ଆମର୍ ଇନେ ଖାଇ ପିଇକିନା ଆମେ ଆସିଗଲୁ ଫ୍ରେଣ୍ଡସ୍। ରାତି ଆମେ ରେଷ୍ଟ କଲୁ। ସକାଲୁ ସକାଲୁ ପୁରା ଭୋର୍ରୁ ଆମେ ଯାଉଛୁଁ ଇଟା ଅକୋଲା, କାଏଁଯେ କି ଆମେ ସେଇ ଗାଁରେ ରହୁଥିଲୁ ଆଉ ଆମର୍ ଟ୍ରେନ୍ ଥିଲା ଅକୋଲା। ତ ଆଜି ଟ୍ରିପ୍ ଇନୁ ଖତମ୍ ଫ୍ରେଣ୍ଡସ୍। ମା ପଛଆଡ଼େ ଉଲ୍ଟୁଛନ୍, ଆସୁଛନ୍ କି ନି ଆସବାର୍ କହିକିନା। ତ ଫ୍ରେଣ୍ଡସ୍, ଆମେ ଆମର୍ ଟ୍ରିପ୍ ଇନୁ ଆଜି ଖତମ୍ କଲୁ। ତ ଆମେ ପହଞ୍ଚି ଗଲୁ ଇଟା ଅକୋଲା ଷ୍ଟେସନ୍‌କେ। ଲେକିନ୍ 9 ବଜେ ଆମର୍ ଟ୍ରେନ୍ ଥିଲା, ବାକି 4 ଘଣ୍ଟା ଲେଟ୍। ଆଉ ଆମେ ନି ଚେକ୍ ନି କରି ଆଉ ପଲେଇ ଆସ୍ଲୁ। ଆସ୍ଲା ବେଲା ଗାଡ଼ିରେ ଆମେ ଦେଖଲୁ କି ସେଟା 4 ଘଣ୍ଟା ଲେଟ୍ ଅଛେ। କାଁ କର୍ମା? ତ ବାହାରେ ବୁଲମୁ ଟିକେ, ବୁଲୁଛୁ, କିନ୍ଦରୁଛୁ ଇଟା। ଡାଇରେକ୍ଟ ଆମର୍ ଟ୍ରେନ୍ ଆସ୍ବା ଏଛେନ୍ 1 ବଜେ, 9 ବଜେ ଥିଲାଟା 1 ବଜେ ଆସ୍ବା, 4 ଘଣ୍ଟା ପୁରା ଫୁଲ୍ ଲେଟ୍। ବାହାରେ ଦେଖୁନ୍, ବାହାରେ ଗୁଟେ ଟ୍ରେନ୍‌ଟେ ଅଛେ, କେତେ ବଢ଼ିଆ ଅଛେ, ଶୋ ପିସ୍। ଅରିଜିନାଲ୍ ଟ୍ରେନ୍ ଏଇଟା। ଟିକେ ଦେଖି ପକଉନ୍ ଚାରିଆଡ଼େ ଅକୋଲା ପ୍ଲାଟଫର୍ମ, ବାହାରେ ଅଛୁ। ଆଉ ଫ୍ରେଣ୍ଡସ୍, ବହୁତ ସାରା ଜିନିଷ୍ ବି ଦେଖେଇବି ମୁଇଁ, କାଏଁଯେ କି ବହୁତ ଲମ୍ବା ବ୍ଲଗ୍ ହେଇଯାଉଛେ ତାନ। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଏତ୍କି ନ, ଏତ୍କି ଲାଗି ବାଏ, ଫିର୍ ମିଲବା ନେକ୍ସଟ।